ሰላመትና ትብጽሐኩም፣ እት ረይም ወቅሩብ እንደ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አኽባር እቀድም እግልኩም ወአሰልፍ ለዐባይ ርእሱም። ውዛረት ዓፍየት፣ ማሕበር ጎማት ፊራሮ ፍድኢት እንካኒፎ ወሩቤላ ነዘመት። እት ሙዴርየት መንደፈራ ፕላስቲክ ወፌስታል እግል ሸነኮት ካድም ገብእ። ዲብ ዐተክሌዛን ዲብ እምትሓን ወጠን ለተአትናይት ተቅዪር ልትረኤ። መንዕ በይን ለትትነፈዕ አሜሪካ ዲብ ሰለስ ሸሪካት ሩስያ መንዕ ቀረረት። እት ሱርያ፣ እት መዓስከር አሜሪካ ብዝሓም ዴሽ ክምሰል ተሓከረው ተአመረ። እት ድባዕ አማዞን ብራዚል፣ ሰሪት ዕጨይ እብ 50 ምነት ክምሰል ነቅሳት ሸርሐ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ውዛረት ዓፍየት፣ ወጠንያይ ፊራሮ ፍድኢት እንካኒፎ ወሩቤላ፣ ክምሰልሁመ ወዝዖት ቪታሚን ኤ እግል አትበገሶት፣ እት ዮም 12 ወ13 ጃንዌሪ ዲብ አስመረ መሕበር ጎማት ነዘመት። እሊ ለከስስ ተቅሪር ብና ወተፋሲሉ ምን መንሱር ዐስማን። ውዛረት ዓፍየት፣ ወጠንያይ ፊራሮ ፍድኢት እንካኒፎ ወሩቤላ፣ ክምሰልሁመ ሂበት ቪታሚን ኤ እግል አትበገሶት እት ዮም 12 ወ13 ጃንዋሪ ዲብ አስመረ መሕበር ጎማት ነዘመት። ሀደፍ ናይ እሊ ምን 10 እስክ 14 አፕሪል ዲብ ዕምር 9 እስክ 59 ሸህር ለህለው አጀኒት እግል ልትሀየብ ስታት ጋብእ እግሉ ለህለ ፍድኢት፣ ሕማማት እንካኒፎ ወሩቤላ ራቀቦት ወዲብ ደረጀት አብደዮት እግል ዓደዮት ለለአቀድር በሰር ጀዲድ አዳለዮት ወሕማማት መዐደይ ሕዱድ እግል ዳፍዖት ወራቀቦት ቱ። ዲብላ መስኡሊን አፍረዓት ዓፍየት አቃሊም፣ መስኡሊን በራምጅ ፍድኢት፣ ጀሃት አትፋዘዖት ወሐብሬ ክምሰልሁመ፣ ወካይል ለትከስሰን ጀሀት መነዘመት ምጅልስ ቅራን ለሐድረው ዲቡ መሕበር ጎማት፣ ዲብ ፊራሮ ፍድኢት ድድ ሰረጣን ስጋድ ርሕም ለትሰርገለ ወራታት ወለትረከበት ፍገሪት፣ ገሽለት እንካኒፎ ወሐዞት ጠወሮት በርናምጅ ሽቅል ፊራሮ ፍድኢት እንካኒፎ ወሩቤላ፣ ወቀሎት ፈዛዐት ወእግል አትፋዘዖት ለገብእ አላት ቀረቦት፣ መታብዐት ሐቆ ፍድኢት እግል ልትረኤ ለቀድር ለኢለአትሐዘ መሻክል፣ ክምሰልሁመ ሂበት ቪታሚን ኤ ለከስስ ተውዴሕ ቀደመ ወተሀደገ ዲቡ። ወካይል በራምጅ ፍድኢት ዲብ አቃሊም እብ ጀህቶም፣ ዲብ ሀደፍ ዓም መትመዳድ መአሰሳት ዓፍየት፣ ስታቲባት ፊራሮ ወጠን፣ ፍድኢት ወሂበት ቪታሚን ኤ፣ እግል ፊራሮ ለለአትሐዘ አላት ወሜዛንየት፣ ክምሰልሁመ እግል ልጅሬ ለቀድር መታክል ዲብለ ልብል አርእስ ተውዴሕ ሐቆ ለሀበው፣ ወቀሎት መቅደረት አቃሊም ሕስር እግል ልትሀየቡ፣ ለለአትሐዘ አላት ዲብለ ልትሐዘ ወቅት እግል ልትባጸሕ፣ ወወራታት አትፋዘዖት እግል ልትወቀል ለልብል አራእ ወፊናታት ሀበው። ዲብ ውዛረት ዓፍየት መስኡል ወጠንያይ በርናምጅ ፍድኢት አሰይድ ቴድሮስ ይሕደጎ እግል ኤሬና እት ለሀበየ ሐብሬ፣ ፈዓልየት በራምጅ ፍድኢት ዲብ ዐድና እስክ እለ ዕዉት ክም ህለ ሐቆ ለሐበራ፣ ዲብ ወርሕ አፕሪል ዲብላ ለአነብት ፊራሮ ወጠን ዝያድ 487 አልፍ ጅና ፍድኢት እንካኒፎ ወሩቤላ እግል ልንስኦ፣ ምን 6 ወርሕ እስክ ተሐት 5 ሰነት ለዕምሮም ዝያድ 500 አልፍ ጅና ህዬ ቪታሚን ኤ እግል ልንስኦ ስታት ፋግር ክም ህለ ሐበረ። አሰይድ ቴድሮስ እብ ተውሳክ፣ ለፊራሮ እግል ትትዓወት መሻረከት መቅደረት አዳም ወአርዛቃት እግል ልትወቀል ክምሰልሁመ፣ ዲብ መንፈዐት እንደ ወዐላ ዲብ ኩሉ ክም በጽሕ እግል ልግባእ ትፋና። መክተብ ቃኑን ወንዛም ሙዴርየት መንደፈራ ፕላስቲክ ወፌስታል እግል ሸነኮት እብ ሕስር ውቅል ከድም ክምሰል ሀለ ሐበረ። መስኡል መክተብ አሰይድ መሐመድ ኸይር በሺር እግል ኤሪና እተ ሀበየ ሐብሬ፣ እሰነት 2003 እብ አንፋር ጀማርክ አቅሊም ግብለት ለገብአት መታብዓት ዝያድ 12 ኩንታል አንፋር ቃኑን ወንዛም ዲብ መአሰሳት እብ ለወደወ መራቀበት ሄኒ፣ ዝያድ 6444 ደርዘን ፌስታል ክምሰል ጸበጠ ወእግል ሸሪከት ፕላስቲክ ድባርዋ ክምሰል ሰለመየ ሐበረ። ፌስታል ዲብ ድዋር ወዲብ ዓፍየት ለልአተልዮ መሻክል ለሸርሐ አሰይድ መሐመድ ኼር፣ አሳስ መምርሕ ውዛረት አርድ ማይ ወድዋር ፈሀም እግል ወቀሎት መሓደራት ክም ልትሀየብ፣ ፌስታል እንደ ጸብጠው ለጸንሐው ሰብ ትጃረት ሄኒ፣ ምስዳር ቃኑኒ ክምሰል ትትነሰእ ዲቦም ሐቆ ለሐበረ፣ ዲብላ ትትሐዘ ደረጀት እግል ትትበጸሕ ላኪን ትሉሉይ ጅህድ ወመዓወነት ክምሰል ትጠለብ ወደሐ። ምን በለድየት አሰይድ ጎይትኦም ሞጎስ እብ ጀሀቱ፣ ለጅህድ እግል ሕኩመት ወበለድየት ሌጣ ለልተረክ ወቀይ እንዴ ኢገብእ፣ መስኡልየት ኩሉ መጅተማዕ ክምሰልቱ እንደ አትፋቀደ፣ ሰብ መአሰሳት ሕሳቦም እግል ሊደው ትፋነ። ፌስታል እግል ሸነኮት ለፈግረ አዋጅ ዕልብ 99 ሰነት 2004 ዲብላ ሰልፍ እብ ሕስር ውቅል ልትከደም ዲቡ ምንመ ዐለ፣ ምስል ወቅት ለመራቀበት ዲብ ተሐውን ሰበት መጸት ውዛረት አርድ ማይ ወድዋር፣ ምን ወርሕ ዲሴምበር ናይ ሰነት 2023 ክስሐ ወሰሪት እብ ኩሉ ጀዋንቡ እግል ልትከረዕ ለሰደ መሕበር ጎማት እት አቅሊም ግብለት ንዝምት ክምሰል ዐለት ልትዘከር። ዲብ ሙዴርየት ሰንዓፈ ለለዐዴ ሕማማት እብ ዓመት፣ እብ ጅማዕ ለለዐዴ ሕማማት ህይ እብ ፍንቱይ እግል ራቀቦት አትፋዝዖት እግል ልተረድ ክምሰል ወጅብ ተሐበረ። መክተብ ዓፍየት ዲብለ ሙዴርየት ምን ወርሕ ኦክቶበር ናይ ሰነት 2023 ዲብ ኩለን እዳራት ደዋይሕ ወመዳርስ ዲብለ ነዘመዩ መሓደራት አትፋዝዖት ፍገሪት ሰኔት እግል ተሀለ እግሉ፣ ኩለን ጀህት ሕኩመት ወመሓብር ሕበር እግል ልክደመ ተሐሰበ። መስኡል ለመክተብ አሰይድ አሴር አልአዛር እግል ደረሳ ወሸቃለ ሕኩመት እት ለሀበዩ መሓደራት፣ ውዛረት ዓፍየት ምስል መሽተርከት ትወዴ ለህሌት ጅህድ፣ ገሽለት ለለዐዴ ሕማማት ዲባ ለደህረት ደረጀታ ክሪት ክም ህሌት ሐቆ ለሐበረ፣ እብ ተማማ ሐን መራቀበት እግል ትእተ አትፋዝዖት ሕበር ክምሰል ለአትሐዘ ወደሐ። ደማነት ለአለባ ገበይ መትነፍዖት አስርየት ድድ አንፋስ እብ ደረጀት ዓለም መሻክል ዓፍየት ክምሰልቱ ለሐበረ አሰይድ አሴር፣ ለአስርየት እብ ኢራትዐት ገበይ ትነፈዕነ እቡ ምን ገብእ፣ ከህላት ሰበት ጠውር ናይ ሳረዮት መንፈዐቱ ክምሰል ነቅስ አፍሀመ። መሻርከት እብ ጀህቶም፣ ዔማቱ ለኢተአመረ አስርየት አዳም ወንዋይ መራቀበት እግል ትግባእ ዲቡ፣ ለለዐዴ ሕማማት እብ ፍንቱይ ሄኒ መአረር ከብደት ወስዕለት ዐባይ እብ ሑድ ዕልብ ዲብ አዳም ልትረአ ሰበት ሀለ፣ ዲብ ጼዋ ወዐመሲ ፍሑስ እግል ልግባእ፣ ዓፍየት ለከስስ መሓደራት ዲብ አንቀሶት ለለዐዴ ሕማማት ፍገሪት ዐባይ ሰበት ቡ፣ እብ ሕስር ውቅል እግል ልትከደም ዲቡ ለልብል አራእ ወብዕድ ቀደመው። ዲብ ዐድ ተከሌዛን በቃዐት ደረሳ እግል ወቀሎት እብ ለገብእ ለሀላ ጅህድ ዲብ ፍገሪት እምትሓን ወጠኒ ለለአትናይት ተቅይር ልትረአ ክም ሀላ ተሐመረ። ሙዲር ካልኣይት ደረጀት መድረሰት ነቅፋ መምህር ዮሃንስ ገብረአብ፣ ምን ለሐልፋ ሰለስ ሰነት ዕልብ ለንቃጥ ውቅል ለአምጸአው ደረሳ ክምሰል ወሰከ ሐቆ ለሐበረ፣ ዕልብለ ዲብ ኩልየት ለአቱ ለህለውመ ወሰክ ክምሰል ሀላ ወደሐ። እለ ብጽሐት ለህሌት ደረጀት እግል ዐበዮታ ዲብ ታስዓይ ወ11 ፈስል መታብዐት ትርድት ወሰዳየት ክምሰል ትገብእ፣ እግል ደረሰ 11 ሄነ ፍንቱይ ወሱክ ምህሮ ክም ልትሀየብ ለሐበረ መምህር ዮሃንስ፣ ዲብ እምትሓን ወጠን ናይ ዮም ዓመት ለሔሰት ፍገሪት እግል ትትሰጀል ክምሰል ልትሰኤ አብርሀ። ለተቅይር ፍገሪት መዓወነት፣ መታብዐት ወሕስር መድረሰት፣ ሙደርሲን፣ ደረሳ ወልጅነት ዋልዴን ክምሰልቱ እንደ ሸርሐ ሄነ፣ መታብዐት ዋልዴን ዲብ ቤት ወመድረሰት ወሰከት ምን ገብእ ለፍገሪት ክምሰል ትትወቀል ጌማመ ሀበ። መሻርከት አዋልድ አንሳትመ እብ ዓመት 53 ምን ምእት ባጽሐት ክም ህሌት፣ እሊ መታብዐት ፍንቱይ እንደ ገብአ ዲቡ አትናየት ክምሰል ረክብመ አከደ። መድረሰት ካልኣይት ደረጀት ናቅፋ ዮም ዓመት እግል 1100 ደረሳይ ከደማት ተህይብ ህሌት። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። መንዕ ናይ በይን ክም አላት ሰልጠት ለትትነፈዕ እበ አሜሪካ፣ ዲብ ሰለስ ሸሪከት ሩስያ መንዕ ሐዲስ ቀረረት። አሜሪካ ለሸሪካት ዲብ ዐደዮት ጽዋር ምን ቅብለት ኮርያ እስክ ሩስያ ክምሰል ሸቅያ ሸክወት እንደ ቀደመት ለምስዳር ክምሰል ነስአት ሐበረት። ለሸክወት ለሰቀት ሩስያ ለመንዕ አተላላይ ናይላ ድወል ምውዳቅ ጸሓይ ዲበ ወድያሁ ለጸንሐ ለኢተዐወተ ዝማተ ክምሰልቱ አፍሀመት። አሜሪካ ዲብ ሩስያ መንዕ ዲብ ወደ ሰልፋ ክምሰል ኢኮን ለለሐብር ተቃሪር፣ ሩስያመ እሉ ለሸብህ ረድ ፍዕል ዲብ ተህይብ ክምሰል ጸንሐት ተአፍህም። ሩስያ እግል ደመሮት ገብእ ለጸንሐ ዋይዲባት ክምሰል ኢተዐወተ ርኢስ ቭላዲሚር ፑቲን ዲብ ለሐልፋ መደት ቅሩብ ክምሰል ሐበረ ልትዘከር። እቅትሳድ ሩስያ፣ አሜሪካ ወመሻርከታ ክም ለሰተተያሁ እንዴ ኢገብእ፣ ዲብ ሰነት 2023 መትቀዳም ክምሰል አርአ ልትሐበር። ሰነት 2023 ጅምለት እተይ ወጠን ሩስያ እብ ዝያድ 3.5 ምእታይት ክምሰል ዐባ፣ እትለ ሰነት ጎነ ሄነ ዲብ 4 ምእታይት እግል ልትወቀል ክምሰል ቀድር ልትጌመም። እት ዮም 13 ጃንዌሪ ዲብ ሱርያ እተ ለሀለ መዓስከር ዴሽ አሜሪካ እብ ለገብአ ህጁማት ሳሩክ ወጥያራት ዓይን፣ አስክለ ዕልቦም ለኢተአመረ ብዝሓም ዐሳክር አሜሪካ ክምሰል ተሓከረው ምን ለባካት ለትነሸረ ከበር አፍሀመ። እብለ ዲብ አቅሊም ዴር ዙር ለገብአ ህጁማት፣ ዲብ መምተለካት ደማር ክምሰል ጀራ ለለሐብሮ ናይ ቅሩብ መተቅብለት፣ ለህጁም ዲብ ለሐልፈ አውርሐት ቅሩብ ዲብ ሱርያ ለሀለ መዓስከር አሜሪከ ምን ለገብአ ለትደቀበ ክምሰልቱ አፍሀመው። እሊ ክእነ ዲብ እንቱ፣ እተ አምዕል እለ ዲብ ዒራቅ ዲብ ለሀለ መዓስከር ዴሽ አሜሪካመ ህጁም ሳሩክ ክምሰል ጀረ ተሐበረ። እት ዒራቅ ወሱርያ ዲብለ ለሀለ መዓሳክር አሜሪካ ለገብእ ህጁማት፣ እስራኤል ዲብ ቅጣዕ ቀዘ ህጁም ክምሰል አንበተት ወአሜሪካ ለትወዴ እግለ ሰዳይት ዐስከርየት ሐቆ ለትወቀለ ዝያድ ክምሰል ደቀበ ልትአመር። አሜሪካ ለህጁም እት ዮም 7 ኦክቶበር ምን አንበታ ወሐር ሌጠ ዝያድ 14 ቢልዮን ዶላር ለዐውሉ ሰዳይት ዐስከርየት አስክ እስራኤል ክምሰል ነድአት ልትሐበር። እት ሰነት 2003 ብዝሐ ሰሪት ድባዕ አማዞን ናይ ብራዚል ምስል ናይ ሰነት 2022 ዲብ ልትርኤ እብ 50 ምእታይት ክምሰል ነቅሰ ተቃሪር ሐበረው። እት ሰነት 2022 ዝያድ 10,000 ሙረበዕ ኪሎ ሜተር ድባዕ ክምሰርተ ለለሐብር ተቃሪር፣ ለዕልብ እት ሰነት 2023 ዲብ ሐድ 5,000 ሙረበዕ ኪሎ ሜተር ክምሰል ነቅሰ አፍሀመው። እሊ ተቅሪር እሊ፣ ሕኩመት ብራዚል ብዝሐ ሰሪት ለድባዕ አስክ ሰነት 2030 እግል ትክርዑ እፍግርቱ ለህሌት ስታት ሰእየት ለለሀይብ ክምሰልቱ መተቅብለት ለሐብሮ። ሰሪት ድባዕ አማዞን እብ ሸፋጊት ከረዐ ምን ገብእ፣ እብ ቀሊሉ እግል ልዳወ ለኢቀድር ናይ ድዋር ደማር እግል ለአትለ ክምሰል ቀድር ምኤምረት ድዋር ለሐዝሮ። ድባዕ አማዞን እምበላ ዲብ ክርዐት ኢመስኩበት ሓለት ጀው ለወድዩ ዶር፣ ዲብ ሕፍዘት ብዝሐ ሕያያምመ አበርካት ውቅል ክምሰል ቡ ሰብ መቅደረት ለሐብሮ። አርእስ አክባር እብ ድግማን። ውዛረት ዓፍየት መሕበር ጎማት ፊራሮ ፍድኢት እንካኒፎ ወሩቤላ ነዘመት። እት ሙዴርየት መንደፈራ ፕላስቲክ ወፌስታል እግል ሸነኮት ካድም ገብእ። እት ዐተክሌዛን ዲብ እምትሓን ወጠኒ ለለአትናይት ተቅይር ልትርኤ። መንዕ በይን ለትትነፈዕ አሜሪካ ዲብ ሰለስ ሸሪከት ሩስያ መንዕ ቀረረት። እት ሱርያ እት መዓስከር አሜሪካ ብዝሓም ዴሽ ክምሰል ተሓገረው ተአመረ። እት ድባዕ አማዞን ብራዚል ሰሪት ዕጨይ እብ 50 ምን ምእት ክምሰል ነቅሳት ሸርሐ። ሓይሳም መተቅብለትና አክባር እብ ዓመት እትለ አቱማም ህሌና ወምስላ ታርፍ ለሀለ በራምጃትና ነሐከኩም።